ሰኒ ወዕላም ወሰኒ ማትያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 31 ማርስ 2026 ቱ፣ ሰዓት 8 ጋብላ ናይለ ሰዓት አክባር ቀበት ዐድ ወካርጅ እግል ንቀድም ቱ። ከማይዱ በረስ አክባር እግል አስተብዴ። መጅልስ አቅሊም ግብለት በሐር ቀያሕ 22ይ ርቱብ እጅትምዑ ወዳ። ሓክም አቅሊም ጋሽ ባርካ ምስል ሰብ ጀራዲን ሙዴርየት ከርከበት ሀድጋ። አንፋር 38ይት ደውረት ክድመት ወጠን ተድሪብ ዐስከሪ ረስሚ አንበተው። ምን አክባር ካርጅ፣ ርኢስ ዶናልድ ትራምፕ ዲብ ኢራን ገብእ ለህለ ዐመልያት ዐስከሪ ምስል መትከሳት ከሊጅ ሆርምዝ ለልትቃረን ከም ኢኮን ሐበረ። ዲብ ኢንዶኔዝያ ዲብ ደማነት ጣቀት ለወድያሀ መዓወነት እግል ለአተርዳ አተፈቀያ። ዩክሬን ጀው ሚናተ ለአመመ ህጁማት ለወግቱደ ለሰምሐት ምስዳር ትርድት ከምሰል ነስእተ ሩስያ ሐዘረት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዐዴ። መጅልስ አቅሊም ቅብለት በሐር ቀየሕ 22ይ ርቱብ እጅትምዑ ዲብ ዮም 30 ማርስ ዲብ መዲነት ዐሰብ ወዳ። ርኢስ መጅልስ አሰይድ ዐሊ ኑር ዐሊ ዲብ ለአስምዐያ ከሊመት፣ ፈዓልየት ናይላ ዲበ ሐልፈ እጅትማዕ ለሐልፈ ቀራራት እግል ልትአከድ ዲብ ኩለን ጀሃት ወሸዐብ ለገብእ ጅሁድ እንዴ ሐመደ፣ ዮም ዓመትመ መሻረከት እግል ትትአከድ አትፋቀዳ። እተ መናሰበት መጃላት እቅትሳድ ወእጅትማዕየት፣ እብ ዓመት ርዝቅ በሐር፣ ከደማት ዓፍየት፣ ተዕሊም ወማይ ወመንገፎ እጅትማዕየት ለከስስ ተቅሪር እባ ከስሶም መስኡሊን ተቀደመ ወተሀደገ እቱ። እብ አሳስለ ተቅሪር ለትኤተነ በርናምጅ ዐማር፣ እብ ዓመት ወራታት ሕፍዘት ማይ ወትርበት ህዬ እብ ፍንቱይ እግል ልትዐወት ዐመሲ ለጸንሐቱ መራክዝ እግል ልዳሌ፣ አፍሱል እግል ልትበነ፣ ሙደርሲን ወሰብ ምህነት ዓፍየት እግል አትናያት ዶር ሸዐብ ሰኒ ከምሰል ቀደመ አብርሃ። እምበል እሊ፣ ዓፍየት ንዋይ እግል ትትአከድ ለገብእ በርናምጅ ፍድኢት ወለትሀየበት ክድመት ሕክምነ ሐይዋናት፣ ዛህረት ከራብ ዕጨይ እግል ፈሐም እግል ትትከረዕ ለገብእ አትፋዝዖት ፍገሪት ሰኔት ከምሰል ረከበት ምኑ ሐበራ። መጅልስ ዲብላ ትቀደመ ተቅሪር ሐቆላ ሀድጋ፣ ዲብ ኩሉ እዳራት ዱሉይ ለሀላ መአሰሳት ከደማት እጅትማዕየት መርዒት እግል ልግበእ እግሉ፣ መሻረከት አንሳት ዲብ ተዕሊም እግል ትዕቤ እንቡት ለሀለ ሽቁል እብ ለትወቀለት እግል ልተላሌ፣ ደራይብ ንዋይ ዲብ ወቅቱ እግል ልትደፋዕ ወቀድየት ጣቀት ህዬ ሐል እግል ልትባሰር እግለ ለልብል ቀራራት ሓለፈው። ሓክም አቅሊም ሰፊር መሐመድ ስዒድ መንታይ ዲብ ደንጎበ ዐዋዲ ዴራይ እግል ልስረት ወበርናምጅ ራዐዮት እም ወጅናህ እግል ልትዐወት ዶር ወመሻረከት አንፋር መጅልስ እግል ልዕቤ አትፋቀዳ። ሓክም አቅሊም ጋሽ በርካ ምስል ሰብ ጀራዲን ሙዴርየት ከርከበት እት እዳረት ወመትነፈዕ አርድ ሀድጋ። ተፋሲል እለ ከበር ምን ዓሽ ዑስማን እግል ልትቀደም ቱ። ሓክም አቅሊም ጋሽ በርከ ሰፊር መሐሙድ ዐሊ ሕሩይ፣ ዲብ ዮም 26 ማርስ እት ምዴርየት ከርከበት እዳረት ደዋይሕ ድርፋ ገብእ ለሀላ ዐማር ጀራዲን ሐቆ ገንሐ፣ ዲብ እዳረት ወመትነፈዕ አርድ ወሕቁቅ ወዋጅብ ሰብ ጀራዲን ህድግ ወዳ። ሰፊር መሐሙድ፣ ዕሙር ለሀለ አርድ ወጅንስ ፈርያት ለባካት እግል ሐርስ ጀሪፍ ውጡይ ክምቱ፣ ወእብ ገበይ ራትዐት ዲብ መዓል ሐቆ ወዐለ ህዬ፣ ዲብ አታማም ጠለብ ሐምለ ወፍሬታት ዶር ዐቢ እግል ልቀድም ክም ቀድር ለልአክድ ክምቱ እንዴ ሐበራ፣ ዲብ እዳረት መትነፈዕ አርድ ለዐለ መሻክል እንዴ አሌሌከ፣ አፍረዮት ለልዓቤ ወመቅደረት ለቦም ኬሰት ረአስማል አትናያት ምህም ክምሰልቱ ሐበራ። እዳረት አቅሊም ጋሽ በርከ ሰብ ጀራዲን ወራት ቃኑንየት እንዴ ተብዐው እግል ለዐምሮ፣ አዋጃት ወመምሬሕ መዓል አርድ ህዬ እግል ልሽቀው እቡ፣ አርድየት እግል ትጥፋሕ ወድራሳት እግል ልግበእ ምህም ክምቱ፣ ወእብ ሐረስቶት ለልትቀደም ጠለብ እግል ልትመም ልትከደም ክምሰል ሀለ እንዴ ሐበራ፣ እዳረት አርድ እብ ዋጅብ እግል ትትጸበጥ፣ ሰብ ጀራዲን ዋጅቦም እግል ለአትምሞ ለቀድሮ እቡ አግቡይ እግል ለሀሌ፣ ወወሳይቅ ቃኑን እግል ለሀሌ እግሎም፣ እተ ክምሰልሁመ ለእሉ መልኮ አርድ እብ ዋጅብ እግል ለዐምሮ ወአርድ እብ እደ ኖስከ አፍይሖት ወዲብ ብዕዳም አጀሮት እግል ልትጀመሎ ምነ አትፋቀዳ። ሰብ ጀራዲን እብ ጀህቶም፣ ለእብ ሓክም አቅሊም ገብአት ዝያረት፣ ሰብ ጀራዲን፣ ሰብ አርድ ሐርስ ወጀሃት እዳረት እግል ለአትሙሙ ለወጅብ ጋራት ለዋድሕ አፍረዮት፣ ካርዕ ለዐለ መሻክል ሐል እግል ልርከብ አርድየት ለተአጠፍሕ ክምተ እንዴ ሐበረው፣ እብ ጀህቶም እተዮም እግል ለዓቡ ወጠለባት ድዋሮም እግል ለአትምሞ ክምሰል ከድሞ አከደው። ሐምደኪ ዓሸ ዑስማን። ዲብ ብዕድ ኸበር ምን ንትዓዴ፣ አንፋር 38ይት ደውረት ክድመት ወጠን ተድሪብ ዐስከሪ ረስሚ አንበተው። ዲብ መድረሰት ካልኢት ደረጀት ዋርሳይ ይከአሎ ናይ 12 ፈስል ድራሰቶም እንዳ አትመመው፣ ዲብ እምተሓን ሸሃዳት ካልኢት ደረጀት ሰነት 2025 2026 ለሻረከው አንፋር 38ይት ደውረት ክድመት ወጠን ዲብለ ተለ ምዕራፍ ተድሪብ ዐስከርየት ወስያሰት ተዐደው። ዲብ ዮም 27 ማርስ ዲባ ገብአት ዓደት ካቲመ ተዕሊም አካዳሚ ሙዲር መድረሰት ዋርሳይ ይከአሎ መምህር ርእሶም ገብረሂወት ዲበ አስመዐያ ከሊመት፣ ደረሳ እትለ ደረጀት እግል ልብጽሖ ዲብ ሜርሒቶም ልግበእ ወመራዒቶም እብ መሰባል ላከድመው አንፋር መርከዝ ተድሪብ ክድመት ወጠን፣ ሙደርሲን ወሰብ ሽርከት ሐመዳ። እትለ ሰነት እላ ዲብ ክል ወጠን ምነ ለህለየ መዳርስ ካልኢት ደረጀት ምን ለመጸው ደረሰ ለ99 ምእታይት ድራሰቶም እብ ዋጅብ እንደ አትመመው እንዴ ሐበራ፣ ዲብለ ተለ ናይ ተድሪብ ወቅት እብ ሕድ ለመስል ብቅዕ እግል ልፍገሮ ከምሰል ደምን ሸርሐ። ዲብ ደንጎባ ዲብ ኩሉ ወራታት እብ አፍራድ ወወሕደት ለትዓወተው ሙደርሲን ፈዳብያም ወሜርሐት ጀዋኢዝ ተሀየባ። እሊ ክእነ ዲብ እንቱ ቃኢድ መርከዝ ተድሪብ ክድመት ወጠን ኮሎኔል ደበሳይ ግደ ዲብ ዮም 30 ማርስ ዲበ ገብአ ናይ መክሰቲ እተ አስመዐያ ከሊመት ተድሪብ ዐስከሪ ወስያሲ ልትዓደው ከምሰል ህለው እንዴ ሐበራ፣ ቀዋኒን ለመርከዝ ለከስስ ሐብረ ሀባ። ናይብ ቃኢድ መርከዝ ተድሪብ ክድመት ወጠን ሌተናል ኮሎኔል ሳሙኤል ተመስገን እብ ጀሀቱ፣ ዐፍወን፣ ተመስገን ሳሙኤል እብ ጀሀቱ ፍንጌ ደረሳ ወውሕዳት እብ ሸክል ጅግራ ለገብእ ድሩስ እብ ሸክል ወሸረሕ ከም ልትሀየብ እንዴ ሐበራ፣ እንዴ ልሳደው ሰኒ ከምሰል ለአተሙሙ ሸክ ከምሰል አለቡ አከደ እግሎም። ዲብ አቅሊም ምግብ ምን ወርሕ ጃንዋሪ 2026 እንደ አንበተ ፍንጌ ደረሳ ኩሉ መዳርስ እብ ህግየ ትግርኛ ወዐረቢ ለገብእ ለዐለት ጅግረ አምር ዓም ዲብ ዮም 29 ማርስ ተመት። ለዲብ መጃላት ዓዳት፣ ሙጅተመዕ፣ ዓፍየት ወርያደት ወብዕድ ለረከዘ ጅግረ ዲብ ዔማት አክባር ዐድነ ለልትቀደም በርናምጅ እብ ዋጅብ እንደ ታብዐው እብ ሰበት ታሪኮም ሐብሬ ለረክቦ ምኑ ወአምሮም ለወቅሎ እቡ በርናምጅ ከምሰልቱ ዲብ ፈረዕ መስኡል ዓዳት መምህር ሰለሞን በርሀ ሸርሐ። ደረሰ መጥመጦር ለተዕሊም አካድምየት ጅንስየቶም ወሀውየቶም እግል ለአምሮ ወበቃዐት ገሮቦም እግል ልተርድ በርናምጅ እንደ ነዘመ ዲብ ርያደት፣ ዓዳት ወዓፍየት ወራታት ከምሰል ገብእ መስኡል ወሕደት ዓዳት ወርያደት ወዓፍየት መምህር እስቲፋኖስ ገብረሃዋርያት ሐበረ። ዲብ ደንጎባ እብ ሸክል ለትዓወተው ጀዋኢዝ ተሀየባ። እብ ጀህት ብዕደት ሙደርሲን 171 ረውደት አቅሊም ምግብ ለሻረከው እቱ ድሩስ ድራመ ወሙሲቀት ተሀየባ። ለእብ ተጃርብ ለቦም ፈናኒን ለተሀየበ ድሩስ ሙደርሲን ረውደት አምር ወድራመ ሙሲቀት እንደ ረክበያ አጀኒት ምዩሎም እግል ለአሌሉ እግል ለአስደያሆም ለአመመ ከምቱ ዲብ ፈረዕ ተዕሊም መስኡል ከደማት ረውደት መምህር ሀብቶም ተወልደ ሸርሐ። ዲብ አቅሊም ምግብ 173 ረውደት፣ 103 ናይ መአንብተይት፣ 49 ናይ ምግበይት ወ22 ህዬ ናይ ካልኢት ደረጀት መዳርስ ሀለያ። ዲብ 17 እዳራት ደዋይሕ ሙዲርየት ግንዳዕ ምን ዮም 9 እስክ ዮም 27 ማርስ እግል ዝያድ 140 ነፈር ዐመልየት ስፍር ዕንታት ገብአ። ለምስል ወቅት ናይ ትራኮማ ወዐወር መሻክል ለሰብብ ሬክባይ ዕን እንደ አድመዐ መሻክል ረአይ ለለአመጽእ ከምቱ በዐል መቅደረት ዐመልየት ዕንታት ነርስ አድሓኖም ረድኢ ሸርሐ። ለሸክል አስክ አው ለመሻክል አስክ 15 ሰነት እግል ልትአከድ ከም ኢቀድር እንዳ ሐበራ፣ ምን እም ዲብ ጅናህ እብ ቀሊል እግል ልዕደ ሰበት ቀድር እብ ሸክል ፊራሮ ፍሕስ ከምሰል ገብአ፣ አረይ እንደ ገብአው ለትረከበው ዐመልያት ወዲህ ምህም ከምሰልቱ አፍሀማ። መስኡል ከደማት ዓፍየት ሙዲርየት ግንዳዕ ነርስ መኮነን ገብረመድህን እብ ጀሀቱ፣ እባ ዝያድ ክልኤ ሳምን ለገብአ ፊራሮ ሐድ 20,000 ምዋጥኒን ፍሕስ ከምሰል ገብአ እንዴ ሐበረ፣ ለዐመልየት ገብአት እግሎም ዲብ መርከዝ ዓፍየት ሸባሕ፣ ገሕቴላይ፣ ደንኩር፣ ማይ ሐባር፣ ነፋሲት፣ እምባትካለ፣ ደማስ ወግንዳዕ ከምሰል ገብአ ወለዐመልየት ስርጉል ከምሰል ዐለ አብረሃ። ዲበ ፊራሮ ሰለስ ሰብ መቅደረት ዐመልየት ለብእቶም 24 ሰብ ምህነት ዓፍየት ሻረከው። ሸባብ ደረሳ እብ ርያደት ወዓደት ሕውትነቶም ወውሕደቶም እግል አተርዶ አርደት እግል ትጥፋሕ ለአመመት ሳምን መዳርስ ዲብ ሙዴርያት ሰንዓፈ ዮም 28 ማርስ ተመት። ለሐድ ክልኤ ወርሕ ለአተላሌት ምን መአንብተይት አስክ ካልአይት ደረጀት እበ ለአደርሰ መዳርስ ለሀለው ደረሰ ለሻረከው እተ ሳምን ጅግረ ርያደት፣ አምር ዓም፣ መክሐዳ፣ ወዐዝ ሙሲቀት፣ አምር ክቱብ ወፍጥር ወሰናዐት ወረስም ለከምክም ዐላ። መስኡል ውሕደት ዓዳት ወርያደት ወዓፍየት መምህር ዐብለል ተኬ ዲብ አስምዐየ ከሊመት፣ መዳርስ ወመሻረከት ወመጃገረተን እግል ተዕበ ለወድዩ መዳሊት እንዴ ሐመደ ለሳምን ዲብ ትገምል ትመጽእ ሰበት ህሌት ወከብቴ ወሕስር ለለርአ ክምሰልቱ አፍሀማ። መስኡል አግቡይ አድረሶት መምህር ብርሃኔ ዮሃንስ እብ ጀሀቱ፣ ለትቀደመ ጽበጥ ዲብ ወራት ደሪስ ወአድረሶት ዶር ለቡ ወብቅዕ ደረሰ ለሸርሕ ክምቱ እንዴ ሐበረ፣ መዳርስ መጥመጦረ ለወድያሁ ወራታት ተዕሊም፣ ደረሰ ምዩሎም ወብቅዔሆም እግል ልፈትሾ አርደት እግል አጥፈሓ እግል ልሽቀየ ትፋና። ዲብ ደንጎባ እብ ሸክል ጅግራ ለገብአት ለተዐወተው ህዬ ጃኢዛት ተየባ። እለ ሕድ ለሸብህ ዲብ ሙዴርየት ሸዐብ ምን ዓዳት፣ ሳምን ዓዳት ወርያደት መዳርስ እት ዮም 28 ወ29 ማርስ ተመት። መስኡል ዓዳት ወርያደት ኡስታዝ ሳልሕ መሕሙድ፣ ለሳምን ትልህየ ኮበሪት እገር፣ አትሌቲክስ፣ አምር ዓም፣ ወዐዝ፣ መክሐደ፣ ስስዒት ወብዕድ ወራታት ለትከምክም ክምሰል ዐለት እንዴ ሐበረ፣ ምን ሰነት ዲብ ሰነት እብ ጽበጥ ወመሻረከት ዲብ ትርሕብ ትመጽእ ሰበት ህሌት፣ እግል ሰርገለ በርናምጅ ለከድመው ሐመዳ። ዲብ ፈርዕ ተዕሊም እቅሊም ቅብለት በሐር ቀየሕ መስኡል ውሕደት ዓዳት ወርያደት ኡስታዝ መሐመድ ዐብደላ እብ ጀሀቱ፣ ፍንጌ ደረሰ ወመዳርስ እብ ሸክል ጅግራ ለልትቀደም በርናምጅ ደረሰ ቅድረቶም ወምዩሎም እግል ለአምሮ ለሰደ ክምቱ እንዴ ሐበረ፣ ለበርናምጅ እግል ልትዐወት ለከድመው ጀሃት ሐመዳ። አስክ እላ ታብዑ ለጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። መርሐበ ብኩም እብ ድግማን ዲብ አክባር ካርጅ እግል ንትዓዴ። ርኢስ ዶናልድ ትራምፕ ዲብ ኢራን ገብእ ለህለ ዐመልየት ዐስከሪ ምስል መትከሳት ከሊጅ ሆርምዝ እንዴ ኢልትቃረን እግል አብጥሩ ምራድ ከም ቡ ሐበራ። ርኢስ ትራምፕ እሊ ለሸርሐ ለ20 ምእታይት ምን ብትሮል ዓለም ለልሐልፍ እቡ ከሊጅ ስትራቲጂ እብ ሒለት ዐስክርየት እግል ልትከሰት ለገብእ ጀርቤ ምን ለትኤተነ ወለዐል ወቅት ወማል እግል ልንሳእ ክምሰል ቀድር እበ ጌመማቱ ሐቆላ ገብአ ጌማምቱ ለትሸርሐ። ከም ፍገሪት እሊ፣ አሜሪከ መቅደረት ምሳይለት ቅወት በሐር ኢራን እግል ተትሓውን እግል ትሽቄ ርኢስ ትራምፕ ሐበረ። ህቱ እምበል እሊ፣ ከሊጅ ሆርምዝ እግል ልትከሰት ለገብእ ጅሁድ እብ ገበይ ዲብሎማስየት ጨቅጥ አውመ እብ ሰብ ሽርከት ድወል ኡሮባ ወድወል ከሊጅ ዐረብ ለልትመራሕ ዐመልየት ዐስከሪ እግል ልግባእ ክምሰል ወጅብ ሸርሐ። ኢራን እተ ሐጭረ ወቅት ዲብ ውፋቅ ሐቆ ኢበጽሐት ለከሊጅ እግል ሐረከት መራክብ ትጃረት ክም ኢትከስቱ መአሰሰት ጣቀት ወዐውል ፕትሮል ለዐድ ክምሰል ደምሩ ርኢስ ትራምፕ ሐዘረ ከዐለ። እሊ ክእነ ዲብ እንቱ፣ መጅልስ ኢራን ከሊጅ ሆርምዝ እግል ትራቅብ ወተአትመቃርሕ ለለቀድር ስታት ሐዲስ እግል ተአፍግር ሽቁል ክምሰል አንበተት ሐበራ። እብ አሳስ እሊ ስታት ሐዲስ እብ ከሊጅ ለልሐልፍ መራክብ ትጃረት ዲብ ዕምለት ኢራን በህለት ሪያል እግል ልትነፍዐ ለቀስብ ወመራክዝ እስራኤል ወአሜሪከ ለመነዕ ክምሰልቱ ተአመራ። ጃፓን ወእንዶኔዝያ ዮም 31 ማርስ ዲብ ደማነት ጣቀት ለወድያሀ መዓወነት እግል አተርደ ተፈቀያ። እሊ እትፋቅ እሊ ለትበጽሐ ርኢሰት ውዘራእ ጃፓን ሳይናይ ወርኢስ እንዶኔዥያ ዲብ መዲነት ቶክዮ እንተ ወደዉ ህድግ ቱ። ለሜርሐት ድወሎም እብ ሰበብ ዲብ ምግባይ ምፍጋር ጸሓይ ክሉቅ ለሀለ ደግሽ ለሳድፍ ለሀለ መሕገዝ ብትሮል ወጋዝ እግል ልጋብሆ ሕበር እግል ልክደሞ መዳላዮም አከደው። እምበል እሊ፣ ዲብ በሐር ቅብለት ቻይና ለሀለ ቴለል አምን እብ ሰበብ እንዴ አታ ፍንጌ ድወሎም መዓወነት ዐስከርየት እግል ተአደቅብ ዲብ መፋሀመት ክምሰል በጽሐው ተአመራ። ርኢሰት ውዘራእ ጃፓን እበ ሀበቱ ሸረሕ ዐዳ እግል ደረሰ እንዶኔዝያ ዲብ መጃል ዐቅል ወሰናዐት ለረከዘት ድሩስ እግል ተሀብ ክምሰልቱመ ሸርሐት። እሊ ክእነ ዲብ እንቱ፣ ዲበ መናሰበት ፍንጌ መአሰሰት ጃፓን ወእንዶኔዥያ ለትፈናተ መጃላት እስትራቲጅያ ለከምክም ናይ 23 ቢልዮን ዶላር እትፋቅ ትጃረት ክምሰል ፈረማመ ሸርሐ። ናይ ደንጎበ ከበር። ዩክሬን ጀወ ሚናተ ለአመመ ህጁማት እግል ቲዴ ለሰምሐት ደውለት ምስዳር ትርድት ከምሰል ነስእ ዲበ ሕኩመት ሩስያ ሐዘረት። እሊ ሩስያ ለሸርሐት ዩክሬን ዲበ ሐልፈት ሳምን ዲብ አሀምየት እስትራቲጅያት ለበ ደማነት ሚነት ህጁማት ሰዋጌን ለአለበ ጣኢራት ሐቆላ ወዴቱ ለትሸርሐ። በዐል ንሳል ሕኩመት ሩስያ ዲማትሪ ዲበ ሀበዩ ሸርሕ ዩክሬን ዲብ ጀዋ እንደ ትነፍዐት ዲብ ሩስያ ህጁም እግል ልግበእ ለሰምሐት ደውለት ዲብ ደግሽ ከምሰል ሻረከት ከምሰል ለሐስባ ወምነ እግል ልትደመን ወበሊስ ከምሰል ለሀይብ ዲበ ሐዘራ። ዴሽ ሩስያ ለሓለት ምን ቅሩብ ታብዕ ለህላ ለበዐል ልሳን እብ ተውሳክ ሐበረ። እሊ ዲብ አግደ ሩስያ ለልትሓደድ ድወል ባልቲክ ለአመመ ከምቱ ልትሀደግ እላ። እሊ ክነ ዲብ እንቱ ዴሽ ሩስያ ከም በሊስ ናይላ ዲብ ሚናት ዐዱ ለገብእ ለክፍ ሚነት አው ብንየት ተሕትየት ጣቀት ዩክሬን ለአመመ ህጁማት ከምሰል ወዴ ሐበራ። እግል ዮም ምሴት ዱሉይ ለዐለ አክባር እግል ልትመም ቱ፣ አርእስ አክባር እንደ ደገምነ እግል ንሳረሕ ምንኩም። መጅልስ አቅሊም ግብለት በሐር ቀየሕ 22ይ ርቱብ እጅትምዑ ወዳ። ሓክም አቅሊም ጋሽ በርካ ምስል ሰብ ጀራዲን ሙዴርየት ከርከበት ሀድጋ። አንፋር 38 ደውረት ክድመት ወጠን ተድሪብ ዐስከሪ ረስሚ አንበተው። ርኢስ ዶናልድ ትራምፕ ዲብ ኢራን ገብእ ለህለ ዐመልየት ዐስከሪ ምስል መትከሳት ከሊጅ ሆርምዝ ለለቃርን ከም ኢኮን ሐበረ። ጃፓን ወእንዶኔዝያ ዲብ ደማነት ጣቀት ለወድያሀ መዓወነት እግል ለአተርደ ተፈቀያ። ዩክሬን ጀዋ ወሚናታ ለአመመ ህጁማት እግል ቲዴ ለሰምሐት ደውለት ምስዳር ትርድት ከምሰል ትትነሰእ ዲበ ሩስያ ሐዘረት። እግል ዮም ምሴት ዱሉይ ለዐለ አክባር ዲብ እለ ታማ ምስል ለተሌ በርናምጅ ምሴት ኬር ወበርከት ዲብ እብል እግል እሳረሕ ምንኩም።